ສະເທືອນຫົວໃຈຂອງຄົນໄທໄປທົ່ວແຜ່ນດິນ. ຕື່ນເຊົ້າໄດ້ຍິນຂ່າວເສົ້າພະພັນປີຫຼວງ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງບ່າວດອນສາວຕຸກອີກຄືເກົ່າເດີ. ມາມື້ນີ້ມາພໍ້ກັນຢູ່ທີ່ໂຊຟາເນາະພີ່ນ້ອງເນາະ. ຄືມາມື້ນີ້ກໍມາພໍ້ກັນໃນເວລາປະມານຕີ 5 ກວ່າໆເນາະພີ່ນ້ອງເນາະ. ຄືຕື່ນຕັ້ງແຕ່ຕີ 5 ພຸ້ນແຫຼະພີ່ນ້ອງ. ສາວຕຸກກໍໄປຫາດັງໄຟໜຶ້ງເຂົ້າໜຶ້ງນ້ຳເນາະພີ່ນ້ອງເນາະ ເພາະວ່າມື້ນີ້ກໍເປັນມື້ທີ່ຈະຕ້ອງອອກໄປປັ່ນເຂົ້າແລ້ວເນາະພີ່ນ້ອງເນາະ. ຄືຕ້ອງຕື່ນແຕ່ເຊົ້າ ແຕ່ວ່າແຕ່ລະມື້ກໍຕື່ນແຕ່ເຊົ້າຄືເກົ່ານັ້ນແຫຼະ ຕື່ນຕັ້ງແຕ່ຕີ 5 ເນາະພີ່ນ້ອງເນາະ. ເພາະວ່າຊ່ວງນີ້ເປັນຊ່ວງເຮັດວຽກເຮັດງານ ຊ່ວງກ່ຽວເຂົ້າເນາະ ສາວຕຸກກໍເລີຍຕ້ອງຕື່ນແຕ່ເຊົ້າ ຕື່ນຕັ້ງແຕ່ຕີ 5 ພຸ້ນເນາະພີ່ນ້ອງເນາະ. ຄືຖ້າຫາກວ່າປົກກະຕິສາວຕຸກຕື່ນນະ ປະມານ 6 ໂມງເນາະພີ່ນ້ອງເນາະ. ຖ້າຫາກວ່າມື້ໃດທີ່ບ່າວດອນບໍ່ໄດ້ໄປສົ່ງປູນເນາະ ຖ້າຫາກວ່າມື້ໃດທີ່ບ່າວດອນໄປສົ່ງປູນ ສາວຕຸກກໍຕື່ນແຕ່ຕີ 5 ຄືກັນເນາະພີ່ນ້ອງ ເພາະວ່າຕ້ອງມາໜຶ້ງເຂົ້າໜຶ້ງນ້ຳ ເພາະວ່າຕ້ອງເອົາເຂົ້າ ບ່າວດອນຕ້ອງເອົາເຂົ້າໄປນຳເນາະພີ່ນ້ອງເນາະ. ຖ້າຫາກວ່າໄປຊື້ເຂົ້າກໍແພງພີ່ນ້ອງ ໜ້ອຍດຽວໜຶ່ງ 30 ພັນແຫຼະພີ່ນ້ອງເນາະ ກິນຮອດບໍ່ອີ່ມເນາະພີ່ນ້ອງ. ຄືເຂົາເຈົ້າໄປກໍປະມານສາມຄົນເນາະ ຕ້ອງເອົາເຂົ້າໄປຈາກເຮືອນເຖິງຈະກິນອີ່ມນະພີ່ນ້ອງ. ພີ່ນ້ອງ ມາມື້ນີ້ກະຄືສາວຕຸກຈະມາເວົ້າເຖິງເລື່ອງຂອງນ້ອງທິດາລາວ ສີວິໄລເນາະພີ່ນ້ອງເນາະ. ແຕ່ວ່າມື້ນີ້ສາວຕຸກຈະມາເວົ້າເຖິງຄວາມພາກພູມໃຈ ເວົ້າເຖິງຄວາມຊາບຊຶ້ງໃຈ ແລ້ວກໍເວົ້າເຖິງຄວາມເປັນກຽດເນາະພີ່ນ້ອງເນາະ. ເປັນກຽດເລື່ອງຫຍັງ? ນັ້ນກໍຄື ມື້ຄືນນີ້ເນາະພີ່ນ້ອງ ສາວຕຸກນະມາຈາກໄຮ່ຈາກນາແຫຼະພີ່ນ້ອງ ປະມານ 2 ທຸ່ມກວ່າໆເນາະ ພາກັນກິນເຂົ້າກິນນ້ຳຮຽບຮ້ອຍແລ້ວ ສາວຕຸກກະເລື່ອນຫາຂ່າວປົກກະຕິຂອງສາວຕຸກຫັ້ນແຫຼະພີ່ນ້ອງ. ແລ້ວແຕ່ວ່າທີນີ້ໄປເຫັນຢູ່ໃນເຟສເນາະພີ່ນ້ອງເນາະ ເປັນເຟສຂອງພໍ່ຄູສີວິໄລເນາະ ເຊິ່ງເພິ່ນເອງນະໄດ້ໂພສເພງລົງເນາະ ເປັນບົດເພງທີ່ເພິ່ນແຕ່ງຂຶ້ນມາເອງ ເປັນບົດເພງທີ່ແຕ່ງຂຶ້ນມາເອງ ເຊິ່ງເປັນເພງທີ່ນ້ອມສົ່ງພະພັນປີຫຼວງແຫ່ງປະເທດໄທເນາະພີ່ນ້ອງເນາະ. ເຊິ່ງເປັນບົດເພງທີ່ຟັງແລ້ວກິນໃຈ ເປັນບົດເພງທີ່ຟັງແລ້ວຊາບຊຶ້ງເນາະພີ່ນ້ອງເນາະ ເປັນບົດເພງທີ່ອາໄລອາວອນເນາະພີ່ນ້ອງເນາະ. ເຊິ່ງສາວຕຸກຟັງແລ້ວ ສາວຕຸກແບບວ່າ ເປັນຄົນລາວຄົນໜຶ່ງເນາະ ທີ່ຟັງເພງນີ້ຮູ້ສຶກຊາບຊຶ້ງ ແລ້ວກະນ້ຳຕາຊິໄຫຼເນາະພີ່ນ້ອງເນາະ. ເຊິ່ງທາງພໍ່ຄູເອງເພິ່ນກໍໄດ້ແຕ່ງຂຶ້ນມາເພື່ອໃຫ້ນ້ອງທິດາລາວ ສີວິໄລ ເປັນຄົນຮ້ອງເນາະພີ່ນ້ອງເນາະ. ຄືແບບວ່າທາງພໍ່ຄູນີ້ກໍເປັນຄູທີ່ເກັ່ງ ເປັນຄູທີ່ມີຄວາມສາມາດເນາະພີ່ນ້ອງເນາະ. ແຕ່ງເພງແຄ່ບໍ່ກີ່ຊົ່ວໂມງນະ ເສັດສິ້ນເປັນທີ່ຮຽບຮ້ອຍ ແລ້ວກະເປັນເພງທີ່ໄພເລາະ ແລ້ວກະເປັນເພງທີ່ຟັງແລ້ວຄ່ອນຂ້າງກິນໃຈ ແລ້ວກະຟັງແລ້ວຄ່ອນຂ້າງມີຄວາມໝາຍໃນຄວາມຮູ້ສຶກເນາະພີ່ນ້ອງເນາະ. ເຊິ່ງນ້ອງທິດາລາວກະໄດ້ກຽດຢ່າງເປັນ ໄດ້ກຽດອັນສູງສຸດເນາະພີ່ນ້ອງ ທີ່ໄດ້ຮ້ອງເພງເພງນີ້ເນາະ ເພາະວ່າເປັນເພງທີ່ຟັງແລ້ວມີຄວາມໝາຍ ເປັນເພງທີ່ຟັງແລ້ວແບບວ່າ ສະແດງເຖິງຄວາມຮູ້ສຶກຂອງຄົນລາວ ແລະ ຄົນໄທທີ່ມີຕໍ່ພະພັນປີຫຼວງເນາະພີ່ນ້ອງເນາະ. ມາພີ່ນ້ອງ ດຽວເຮົາມາຟັງເພງນີ້ໄປນຳກັນເນາະພີ່ນ້ອງເນາະ. ນີ້ພີ່ນ້ອງ. ສະເທືອນຫົວໃຈຂອງຄົນໄທໄປທົ່ວແຜ່ນດິນ. ຕື່ນເຊົ້າໄດ້ຍິນຂ່າວເສົ້າພະພັນປີຫຼວງ ຕົກໃຈຈົນພູດໄມ່ອອກ ເໝືອນຕອກເຂັມເປັນພັນດວງ ລົງຕົງກາງຫົວໃຈ. ຂໍວອນບົນຟ້າດູແລພະອົງ ຈາກໃຈຄົນລາວ ເຖິງແມ້ໄມ່ໃຊ່ຄົນໄທ ກໍຮັກພະອົງດ້ວຍໃຈ ຄຸກເຂົ່າພະນົມ. ນີ້ພີ່ນ້ອງ ເປັນເພງທີ່ຟັງແລ້ວຊາບຊຶ້ງ ເປັນເພງທີ່ຟັງແລ້ວລຳລຶກເຖິງເນາະພີ່ນ້ອງເນາະ ແລະ ອາໄລອາວອນພະພັນປີຫຼວງແຫ່ງປະເທດໄທເນາະພີ່ນ້ອງເນາະ. ເຊິ່ງສາວຕຸກເອງກໍຂໍນ້ອມສົ່ງພະອົງສູ່ສະຫວັນຄາໄລເນາະພີ່ນ້ອງເນາະ. ຄືສາວຕຸກເຊື່ອໄດ້ເລີຍວ່າຄົນລາວທົ່ວປະເທດກໍຈະຄຶດ ຄືສາວຕຸກເນາະພີ່ນ້ອງເນາະ ເຊິ່ງອາໄລອາວອນພະພັນປີຫຼວງ ແລະ ລຳລຶກເຖິງພະເດຊພະຄຸນຂອງພະອົງຢູ່ຕະຫຼອດເວລາເນາະພີ່ນ້ອງເນາະ. ຄືແບບວ່າທາງພໍ່ຄູເອງເພິ່ນກໍໄດ້ມອບເພງເພງນີ້ໃຫ້ກັບນ້ອງທິດາລາວ ສີວິໄລເນາະພີ່ນ້ອງເນາະ ເປັນກຽດອັນສູງທີ່ນ້ອງເອງໄດ້ຮ້ອງເພງນີ້ເນາະພີ່ນ້ອງເນາະ ເຊິ່ງບົ່ງບອກເຖິງຄວາມຮູ້ສຶກຂອງຄົນລາວ ແລະ ຄົນໄທທົ່ວປະເທດທີ່ຟັງແລ້ວລຳລຶກເຖິງພະອົງຢູ່ຕະຫຼອດເວລາເນາະພີ່ນ້ອງເນາະ. ເຊິ່ງສາວຕຸກເອງກໍຕ້ອງຂໍຂອບຄຸນທາງພໍ່ຄູ ສີວິໄລ ທີ່ແຕ່ງບົດເພງເພງນີ້ຂຶ້ນມາເນາະພີ່ນ້ອງເນາະ ແທນໃຈຄົນລາວທົ່ວປະເທດເນາະພີ່ນ້ອງເນາະ. ແລ້ວກະຂອບຄຸນທີ່ທາງພໍ່ຄູນະໄດ້ມອບເພງນີ້ໃຫ້ກັບນ້ອງທິດາລາວເປັນຄົນຮ້ອງເນາະພີ່ນ້ອງເນາະ ເຊິ່ງເປັນເພງທີ່ຂ້ອນຂ້າງມີກຽດອັນສູງສຸດເນາະພີ່ນ້ອງເນາະ. ເຊິ່ງນ້ອງເອງກໍເປັນເດັກນ້ອຍທີ່ເກັ່ງຢູ່ແລ້ວ ເປັນເດັກນ້ອຍທີ່ມີຄວາມສາມາດຢູ່ແລ້ວເນາະພີ່ນ້ອງເນາະ. ເດັກນ້ອຍຄົນນີ້ເປັນເດັກນ້ອຍມະຫັດສະຈັນ ເດັກນ້ອຍຄົນນີ້ເປັນເດັກນ້ອຍທີ່ເກັ່ງ ເປັນເດັກນ້ອຍທີ່ມີຄວາມສາມາດສູງອີ່ຫຼີເນາະພີ່ນ້ອງເນາະ. ຮ້ອງເພງແຄ່ບໍ່ກີ່ຊົ່ວໂມງ ຮ້ອງອອກມາໄດ້ຢ່າງດີ ຮ້ອງອອກມາແບບວ່າເຖິງອາລົມໄດ້ຢ່າງດີເລີຍເນາະພີ່ນ້ອງເນາະ. ເຊິ່ງສາວຕຸກເອງກໍຕ້ອງຂໍຂອບຄຸນທາງພໍ່ຄູທີ່ມອບເພງນີ້ໃຫ້ກັບນ້ອງທິດາລາວເປັນຄົນຮ້ອງເນາະພີ່ນ້ອງເນາະ. ມາພີ່ນ້ອງ ດຽວເຮົາມາເບິ່ງຄອມເມັນໄປນຳກັນເລີຍເນາະພີ່ນ້ອງເນາະ. ນີ້ພີ່ນ້ອງ ພໍ່ຄູເພິ່ນໄດ້ໂພສລົງ ຈາກໃຈຄົນລາວ ທິດາລາວ ສີວິໄລເນາະພີ່ນ້ອງເນາະ. ເຊິ່ງນ້ອງເອງກໍເປັນຄົນຮ້ອງເນາະພີ່ນ້ອງເນາະ ທາງພໍ່ຄູເປັນຄົນແຕ່ງ ແຕ່ນ້ອງເປັນຄົນຮ້ອງເນາະພີ່ນ້ອງ. ນີ້ຄືໜຶ່ງໃນເພງປະຫວັດຕິສາດ ທັງພໍ່ຄູຜູ້ແຕ່ງເນື້ອ ອາໂນຜູ້ທຳດົນຕີ ແລະ ນ້ອງທິດາລາວນ້ອຍ ເດັກຍິງໄພລິນ ສຸກວັດດີ ບໍ່ພີ່ນ້ອງ ສາວຕຸກອ່ານຖືກບໍ່ພີ່ນ້ອງ? ຖ້າຫາກວ່າຜິດກໍຕ້ອງຂໍໂທດຂໍອະໄພເນາະພີ່ນ້ອງເນາະ. ຜູ້ຂັບຮ້ອງ ພ້ອມທັງທີມງານບ້ານສີວິໄລທຸກທ່ານ ທີ່ໄດ້ເຂົ້າມາຮ່ວມຖວາຍຄວາມອາໄລແດ່ພະພັນປີຫຼວງຄັບຜົມເນາະພີ່ນ້ອງ. ເອົາພາບຂອງທ່ານຕອນທີ່ສະເດັດໄປທີ່ຕ່າງໆ ມາທຳປະກອບເປັນ MV ຄັບເນາະພີ່ນ້ອງເນາະ. ເອົາອີກ ລຸງນ້ຳຕາໄຫຼ ຖວາຍຄວາມອາໄລແມ່ຫຼວງຂອງເຮົາເນາະພີ່ນ້ອງ. ເນີ້ຍ ເຊິ່ງມີຄອມເມັນກໍຂ້ອນຂ້າງຫຼາຍເນາະພີ່ນ້ອງເນາະ ເປັນຄອມເມັນທີ່ຟັງແລ້ວເບິ່ງແລ້ວກໍແບບວ່າຮູ້ສຶກດີເນາະພີ່ນ້ອງເນາະ ເຊິ່ງເປັນກຳລັງໃຈໃຫ້ນ້ອງທິດາລາວ ແລ້ວກະຝາກເປັນຄອມເມັນທີ່ນ້ອມສົ່ງພະພັນປີຫຼວງສູ່ສະຫວັນຄາໄລເນາະພີ່ນ້ອງເນາະ. ເຊິ່ງສາວຕຸກເອງກະພໍໄດ້ຟັງແລ້ວ ໄດ້ອ່ານແລ້ວ ສາວຕຸກກະຂໍນ້ອມສົ່ງພະພັນປີຫຼວງສູ່ສະຫວັນຄາໄລເນາະພີ່ນ້ອງເນາະ. ເຊິ່ງສາວຕຸກເຊື່ອໄດ້ເລີຍວ່າຄົນລາວຫຼາຍໆຄົນກະຄິດຄືກັນກັບສາວຕຸກເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກກະຈະຂໍຈົບລົງເທົ່ານີ້ກ່ອນເນາະພີ່ນ້ອງເນາະ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງບ່າວດອນສາວຕຸກແດ່ເດີ. ສະບາຍດີ ສະຫວັດດີຄ່ະ.